ຢາກໃຫ້ທາງ FC ຫຼືວ່າພໍ່ແມ່ຜູ້ໃຫຍ່ໃຈບຸນເນາະ ພີ່ນ້ອງເນາະ ໄດ້ເຫັນຄລິບມື້ວານນີ້ແລ້ວ ກະຢາກໃຫ້ຜູ້ໃດເປັນ of the match ກະຄອມເມັນໃນຊ່ອງບ່າວໂກໄດ້ເດີພີ່ນ້ອງເດີ ວ່າຊິໃຫ້ບ່າວເຈັບບໍ່ ບ່າວຕູນ ບ່າວຝົນ ບ່າວຕຽງ ແລ້ວກະບ່າວນຸ່ງ ທ້າຍສຸດບ່າວໂກ ພີ່ນ້ອງເນາະ ຜູ້ໃດມັກ ຫຼືວ່າໃຫ້ຜູ້ໃດເປັນ of the match ຄອມເມັນມາໄດ້ເດີພີ່ນ້ອງເດີ. ທາງບ່າວຕູນກະບໍ່ທຳມະດາເນາະພີ່ນ້ອງເນາະ ໄດ້ຍິງປະຕູໜຶ່ງໃຫ້ທີມເນາະພີ່ນ້ອງເນາະ. ບ່າວເຈັບເພິ່ນກໍບໍ່ທຳມະດາ ເພິ່ນກໍໂຊສະກິວ ປຶ๊ດ ແລ່ນໄວຈອກຈັກຈອກຈັກ ດັ່ງໃນຄລິບ ທາງບ່າວຕຽງເພິ່ນເອົາລົງພີ່ນ້ອງ. ຍົກໃຫ້ບ່າວໂກເປັນ of the match ສຸດຍອດ ລູກເຊບງາມໆ ເພິ່ນວ່າ ໂອ້ຍ ສຸດຍອດພີ່ນ້ອງເອີຍເນາະ. ເລ່ນເກັ່ງທຸກຄົນເລີຍ ບ່າວອາຕູນຄົນນີ້ໄມ່ທຳມະດາຈິງໆ ຜູ້ຊາຍຄົນນີ້ສົມແລ້ວທີ່ເປັນແຟນຄົນສວຍ ຢ່າງນ້ອງບອງ ບ່າວຕູນ ພະເອກນ້ອງບອງ ເກັ່ງມາກ ບ່າວຕູນ ບ່າວເຈັບ ບ່າວຝົນ ແຈ່ວ ບ່າວໂກ້ ຊຸບເປີເຊບ ບ່າວອານົງ ພໍ່ລູກອອດ ກໍສຸດຍອດ ຫົວໜ້າທີມ ບ່າວຕຽງ ແນວນັ້ນມັນເປັນ ມີຄອມເມັນນີ້ເພິ່ນວ່າ ເຊຍ ເຊຍເດີບ່າວໂກ ຈັບປະຕູໃຫ້ດີໆນະ ເພິ່ນວ່າ. ບໍ່ຕ້ອງຢ້ານພີ່ນ້ອງເອີຍ ບ່າວໂກໜຽວຢູ່ແລ້ວ ເພາະວ່າບໍ່ອາບນ້ຳ ໜຽວຢູ່ແລ້ວພີ່ນ້ອງ ສຸດຍອດ. ກະຜູ້ທີ່ຍິງປະຕູໃຫ້ທີມບ່າວຕຽງເພິ່ນມື້ວານນີ້ ມີສາຍຝົນແດ່ ແລ້ວກະບ່າວຕູນແດ່ ແລ້ວກະບ່າວຕຽງແດ່ ປະຕູໜຶ່ງພີ່ນ້ອງ ທັງໝົດແມ່ນວ່າສາມປະຕູພີ່ນ້ອງ ນີ້ສາມປະຕູ ມີບ່າວຕຽງ ບ່າວຕູນ ບ່າວສາຍຝົນໄດ້ຍິງມື້ວານພີ່ນ້ອງເອີຍ. ບ່າວເຈັບກໍຍິງຄືກັນພີ່ນ້ອງ ຍິງປຸ້ຍ ຍິງນົກແອ່ນ. ບາດນີ້ກໍໃຫ້ທາງພໍ່ແມ່ຜູ້ໃຫຍ່ໃຈບຸນເພິ່ນເດີພີ່ນ້ອງເດີ ຄອມເມັນມາວ່າຊິໃຫ້ຜູ້ໃດເປັນຄົນໄດ້ of the match ນຳພີ່ນ້ອງເດີ ຫຼືວ່າຜູ້ໃດເປັນດາວຊັນໂວຂອງທີມນຳພີ່ນ້ອງເນາະ. ໂຕ ພີ່ນ້ອງເອີຍ ເປີດພາບມາມື້ນີ້ ມາເປີດຄລິບຕອນເຊົ້າໆເດີ ພໍ່ແມ່ພີ່ນ້ອງເນາະ. ຕອນເຊົ້າໆ ຢູ່ບ້ານພີ່ນ້ອງຂອງບ່າວໂກເນາະ ພີ່ນ້ອງເນາະ. ຢູ່ທີ່ເມືອງທ່າແຕງ ແຂວງເຊກອງ ພີ່ນ້ອງເອີຍ. ເປີດພາບມາມື້ນີ້ ກໍມາພູດຄຸຍເລື່ອງທີ່ວ່າການຫຼິ້ນກິລາມື້ວານນີ້ແຫຼະ ພີ່ນ້ອງເອີຍເນາະ. ວ່າຜູ້ໃດຊິເປັນ of the match ຜູ້ໃດຊິຕົວຕຶງຂອງທີມ ພີ່ນ້ອງເອີຍ. ກະຊິມາພູດຄຸຍເລື່ອງເຕະຟຸດບອນມື້ວານນີ້ ພີ່ນ້ອງເອີຍເນາະ ວ່າຜູ້ໃດຊິເປັນ of the match ກະຄອມເມັນມາໄດ້ເດີພີ່ນ້ອງເດີ ຜູ້ໃດເປັນ of the match ໃນເກມນັ້ນນະ ພີ່ນ້ອງເນາະ. ແລ້ວກະສ້າງສີສັນໃຫ້ທີມງານເນາະ ແລ້ວກະໄດ້ສ້າງບັນຍາກາດໃຫ້ພໍ່ແມ່ພີ່ນ້ອງ ຫຼືວ່າ FC ໄດ້ເບິ່ງໄດ້ຊົມເນາະ ພີ່ນ້ອງເນາະ. ປາ ຄົນຫຼາຍໆ ແຕ່ກະບໍ່ ຕາມທີ່ບ່າວໂກເຫັນມານີ້ກະສ່ຳມື້ວານນີ້ກະບໍ່ຫຼາຍປານໃດ. ຖ້າໃຫ້ຫຼາຍກວ່ານັ້ນຕ້ອງໄດ້ແຈ້ງຊາວບ້ານອີກ ໄດ້ແຈ້ງຊາວບ້ານອີກ ຢາກວ່າຈັດງານຄຶກຄັກ ຍິ່ງໃຫຍ່ເລີຍໄດ້ ພີ່ນ້ອງເອີຍເນາະ. ຖ້າວ່າຢາກຈັດໃຫ້ມັນໃຫຍ່ແນວນັ້ນ ໃຫ້ຄົນເຂົ້າມາແຫ່ມາເຊຍບ້ານ ມາເຊຍມາຫຍັງໄປ ໂອ້ ຫຼາຍກວ່ານັ້ນກໍໄດ້ ພີ່ນ້ອງເອີຍເນາະ. ແຕ່ວ່າມື້ນັ້ນກະທັນຫັນ ພີ່ນ້ອງເອີຍ ກະທັນຫັນທີ່ວ່າທີມງານເຮົາແຈ້ງມີແຕ່ມື້ໜຶ່ງ ຊາວບ້ານເຂົາເລີຍບໍ່ໄດ້ຮູ້. ຜູ້ທີ່ຮູ້ມີແຕ່ວ່າທາງ FC ບາງຄົນຫຼິ້ນອອນລາຍກະຮູ້ ບາງຄົນບໍ່ໄດ້ຫຼິ້ນກໍເລີຍບໍ່ໄດ້ຮູ້ໄດ໋. ກ່ອນອື່ນໝົດກະ ກາບສະບາຍດີ ແລະ ສະຫວັດດີເດີ ພໍ່ແມ່ພີ່ນ້ອງເນາະ, ບໍ່ວ່າຊິຢູ່ພາຍໃນ ຫຼືວ່າຕ່າງປະເທດ ກໍຍິນດີຕ້ອນຮັບເຂົ້າສູ່ຊ່ອງເບົາໂກຊົນນະບົດ ສປປ ລາວ ພີ່ນ້ອງເອີຍເນາະ. ມາພີ່ນ້ອງ ມື້ນີ້ກະພູດຄຸຍວ່າຜູ້ໃດຊິໄດ້ເປັນ of the match ໃນເກມມື້ວານນີ້ ພີ່ນ້ອງເອີຍເນາະ. ຊິເປັນທາງບ່າວຕຽງບໍ່ ເປັນ of the match ຫຼືວ່າບ່າວຕູນ ບ່າວເຈັບ ບ່າວອະນຸງ ແລ້ວກະບ່າວຝົນເນາະ ແລ້ວກະບ່າວໂກ ພີ່ນ້ອງເອີຍ ວ່າຜູ້ໃດຊິເປັນ of the match ພີ່ນ້ອງຄອມເມັນມາໄດ້ເດີ ພີ່ນ້ອງເດີ. ເຫັນ FC ເພິ່ນກະຄອມເມັນມາຫຼາຍຢູ່ ພີ່ນ້ອງເນາະ ວ່າໃຫ້ບ່າວຕູນເປັນ of the match ແລ້ວກະໃຫ້ບ່າວເຈັບເປັນ of the match ໃຫ້ບ່າວຕຽງເພິ່ນເປັນ of the match. ພູດຄຸຍເລື່ອງເຕະຟຸດບອນມື້ຄືນນີ້ແຫຼະ ພີ່ນ້ອງເອີຍເນາະ. ມື້ວານນີ້ຢູ່ທີ່ບ້ານອາຫັງ ເບິ່ງ FC ເພິ່ນຄອມເມັນມາຫຼາຍເລີຍ. ເຫັນລົງມື້ວານນີ້ ພີ່ນ້ອງເອີຍ of the match ໃຄຈະເປັນ of the match ໃຄຈະເປັນ of the match ກິລາ ທາງບ່າວຕູນ ບ່າວຕຽງ ເຂົາຄອມເມັນເຍີະ ພີ່ນ້ອງເອີຍ ຫຼາຍແຮງ ເຂົາເຈົ້າຄອມເມັນອັນນີ້ ໃຄຈະເປັນ of the match ເຮົາໄປເບິ່ງໄປຊົມກັນ ພີ່ນ້ອງເອີຍເນາະ. ພີ ໂອ້ ມື້ນີ້ ບ່າວໜຸ່ມເພິ່ນເຕະບານ ຢູທູບເບີເຮົາມາເຕະບານ ຊິກັບໃສ່ຂະໜາດນີ້ ໃສ່ໂສ້ງຂາຍາວໄດ້ໃຊ່. Of the match ບໍ່ວ່າຊິຊະນະຫຼືບໍ່ ພີ່ນ້ອງເອີຍນະ ທີມງານເຮົາກໍເຕັມທີ່ເດ້ມື້ນີ້ເດ້. ຄືແມ່ນຫຼາຍຄືກັນເດ້ ພີ່ນ້ອງເດີ ຊິຊະນະຢູ່ນຳພໍ່ໂກເລີຍ ພີ່ນ້ອງເອີຍເນາະ. ນະ ແມ່ນນັ້ນບໍ່ ໄມ້ໄທບໍ່? ຊິແພ້ຫຼືຊິຊະນະຢູ່ນຳບ່າວໂກ ເພາະວ່າບ່າວໂກເປັນຜູ້ຮັກສາປະຕູ ພີ່ນ້ອງເອີຍ. ເດ້ ໄມ້ໄທບໍ່? ລອງເບິ່ງ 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 ໄມ້ໄທ ຊະນະບໍ່ເນາະ? ເຮີ້ຍ ຊະນະບໍ່? ອັນນີ້ກະນ້ອງບ່າວຝົນ ພີ່ນ້ອງເອີຍ ເສື້ອແດງຫັ້ນ. ໂອ້ ໂຄສະນາ. Download the app and order now. ຄົ້ນຫາໂຮງແຮມຕຣົງໃຈທ່ານໄດ້ບົນແອັບ booking.com. ໃນຮອບຫຼາຍປີທີ່ວ່າບໍ່ໄດ້ຮັບ ໃນຮອບຫຼາຍປີທີ່ບໍ່ໄດ້ຮັບບານເລີຍ ພີ່ນ້ອງເອີຍນະ. ໃນຮອບຫຼາຍປີທີ່ວ່າບໍ່ໄດ້ຮັບ ແຕ່ກ່ອນກະຫຼິ້ນກິລາ ແລ້ວກະຮັບບານຢູ່ ພີ່ນ້ອງເອີຍເນາະ. ຫຼິ້ນກິລາກະໄປຮັບບານ ໄປເຕະ ກະມີທີມເປັນຂອງຕົນເອງ ແຕ່ກ່ອນຢູ່ທ່າແຕງ. ບາດນີ້ຫຼັງຈາກນັ້ນ ບ່າວໂກຍ້າຍໄປເມືອບ້ານ ເມືອລີເຈືອງທາງປາກຊ່ອງພຸ້ນ ກະຖິ້ມກິລາ ແລ້ວກະແຍກໄປເລີຍຫັ້ນນະ ບໍ່ມີເລີຍ ບໍ່ໄດ້ເຕະເລີຍ ພີ່ນ້ອງເອີຍເນາະ. ດຽວຊິເອົາຮູບຂຶ້ນເນາະ ພີ່ນ້ອງເນາະ. ນີ້ ຮູບນີ້ນີ້ ບ່າວໂກເຕະຢູ່ແຂວງເຊກອງ ພີ່ນ້ອງເອີຍເນາະ. ເປັນຜູ້ຮັກສາປະຕູ. ຖືວ່າແພ້ກໍບໍ່ເປັນຫຍັງ ຊະນະກໍດີເນາະ ແຕ່ວ່າໃຫ້ມີນ້ຳໃຈນັກກິລາ. ຄຶກຄັກເນາະ ນີ້ ຍິງເຂົ້າແລ້ວ ພີ່ນ້ອງເອີຍ. ນີ້ ກອງຊົມກອງເຊຍເພິ່ນ ນ້ອງອຳພອນ ນີ້ ໝົດເຄິ່ງເວລາແລກ ຫຼືວ່າຕັງແລກ ພີ່ນ້ອງເອີຍ. ໂຕເຮັດຊ່າງກີ່ຢູ່ຫັ້ນ ບໍ່ເຈັບຍິງຂ້າມຄານ. ເອົາຄານໃຫ້ ລູກທີສາມ ເນາະ ພີ່ນ້ອງເນາະ. ເພາະວ່າແຂ່ງຂັນມື້ວານນີ້ກະສະເໝີ 3 ປະຕູຕໍ່ 3 ພີ່ນ້ອງເອີຍ. ບ່າວຕຽງໄດ້ຍິງລູກໜຶ່ງ ພີ່ນ້ອງເອີຍ. ໂອ້ ສຸດຍອດແຮງ ພີ່ນ້ອງເອີຍ. ທີມງານລາວໃຕ້ເຮົາ ຢາກໃຫ້ທັງ FC ຫຼືວ່າພໍ່ແມ່ຜູ້ໃຫຍ່ໃຈບຸນເນາະ ພີ່ນ້ອງເນາະ ໄດ້ເຫັນຄລິບມື້ວານນີ້ແລ້ວ ກະຢາກໃຫ້ຜູ້ໃດເປັນ of the match ກະຄອມເມັນໃນຊ່ອງບ່າວໂກໄດ້ເດີ ພີ່ນ້ອງເດີ ວ່າຊິໃຫ້ບ່າວເຈັບບໍ່ ບ່າວຕູນ ບ່າວຝົນ ບ່າວຕຽງ ແລ້ວກະບ່າວນຸ່ງ ທ້າຍສຸດບ່າວໂກ ພີ່ນ້ອງເດີ. ຜູ້ໃດມັກ ຫຼືວ່າໃຫ້ຜູ້ໃດເປັນ of the match ຄອມເມັນມາໄດ້ເດີ ພີ່ນ້ອງເດີ. ກະຮູ້ນຳກັນເນາະ ພີ່ນ້ອງເນາະ. ຂອບໃຈຫຼາຍໆເດີ. ບ່າວຕູນຍິງໄປສະແລັບຄາບ່າວຕຽງ ແມ່ນ ໂອ້ ຜູ້ນີ້ແຫຼະຄອມເມັນຢູ່ນີ້ ໃນເຟສບຸກ ເຂົ້າອ່ອນເລີຍ ບໍ່ແພ້ເຂົາຕັ້ງແຕ່ຍ່າງເດີນເຂົ້າເດີນບານແລ້ວ. ລາວຄອມເມັນວ່າ ແພ້ເຂົາຕັ້ງແຕ່ບໍ່ທັນໄດ້ເຂົ້າເດີນແລ້ວ. ນີ້ ເພິ່ນວ່າ of the match ມື້ວານນີ້ເກັ່ງສຸດແມ່ນບ່າວນຸ່ງ. ໂອ້ ສຸດຍອດເລີຍພີ່ນ້ອງເອີຍ. ບ່າວນຸ່ງເພິ່ນເຕະຕອນຕັ້ງໜຶ່ງນະ ໄດ້ຕອນຕັ້ງໜຶ່ງກໍຄືໄດ້ແທັກອັນນະ ຕີບານ ສົມມຸດນະ ຄືບ່າວໂກກັບບ່າວນຸ່ງເນາະ ຕອນຕັ້ງທີໜຶ່ງ ບັດນີ້ເຂົາເຈົ້າເຕະອອກຂ້າງນັ້ນນະ ຫຼືວ່າທີມຄູ່ຕໍ່ສູ້ເຂົາເຕະອອກຂ້າງບໍ່ເຂົ້າ ບ່າວໂກກັບບ່າວນຸ່ງກໍມາແທັກກັນ ເຢ ກໍມາແທັກມືກັນເດ ເຢ ແບບດີໃຈຫັ້ນນະ ເຂົາຍິງບໍ່ເຂົ້າ ແລ້ວກໍມາແທັກກັນກັບເພິ່ນຕັ້ງໜຶ່ງເນາະ. ບັດຕັ້ງສອງມາພີ່ນ້ອງເອີຍ ຕັ້ງສອງມາ ຈົນບໍ່ມີເວລາໄດ້ຈັບມືໄດ້ແທັກກັນເລີຍພີ່ນ້ອງເອີຍ. ເຂົາວ່າເອົາຈິງແນວຕັ້ງທີສອງນັ້ນນະ ທີມເອກະລັກຊົນເຜົ່າກະຕູເພິ່ນເອົາຈິງ ທັງບ່າວໂກກັບບ່າວນຸ່ງບໍ່ໄດ້ມີເວລາແທັກກັນ ແລ້ວກໍບໍ່ໄດ້ມີເວລາຄຸຍກັນເລີຍພີ່ນ້ອງເອີຍ. ເຂົາເອົາຈິງມາ ບັດໃນຫຼຸດສາມຫຼຸດສີ່ ແຕ່ກໍຍອມຮັບບ່າວນຸ່ງເພິ່ນກໍເຕະປັກປັກ ຈອກແຈກ ຈອກແຈກໄປຈັ່ງຊັ້ນ ແຕ່ກໍຖືກບານຢູ່ພີ່ນ້ອງເອີຍ. ກໍດີຂອງເພິ່ນອີກພີ່ນ້ອງເອີຍ ເພິ່ນຢາກວ່າກະແກ້ໄຂໄດ້ຫຼາຍເຕີບພີ່ນ້ອງເອີຍ. ບ່າວນຸ່ງເພິ່ນມື້ວານນີ້ ທາງບ່າວໂກກໍແກ້ໄຂກໍໄດ້ ກໍຫຼາຍຄືກັນພີ່ນ້ອງເອີຍເນາະ. ທາງບ່າວຕູນກໍບໍ່ທຳມະດາເນາະພີ່ນ້ອງເນາະ ໄດ້ຍິງປະຕູໜຶ່ງໃຫ້ທີມເນາະພີ່ນ້ອງເນາະ. ບ່າວເຈັບເພິ່ນກໍບໍ່ທຳມະດາ ເພິ່ນກໍໂຊສະກິວ ປຶບ ແລ່ນໄວຈອກຈັກຈອກຈັກ ດັ່ງໃນຄລິບທາງບ່າວຕຽງເພິ່ນເອົາລົງພີ່ນ້ອງ ເພາະວ່າບ່າວໂກຖ່າຍນ້ອຍເນາະພີ່ນ້ອງ ໃນກ້ອງມັນກະຊູມເຂົ້າຫາມັນບໍ່ໄດ້ພີ່ນ້ອງເອີຍ. ຖ້າວ່າເອົາໂທລະສັບຖ່າຍມັນຈະຊູມເຂົ້າຫາ ເຫັນຊັດເຈນພີ່ນ້ອງເອີຍເນາະ. ທາງຊ່ອງບ່າວຕຽງເພິ່ນ ທາງຊ່ອງບ່າວໂກກະມີຄືກັນພີ່ນ້ອງເອີຍເນາະ. ແຕ່ວ່າຄົນລະມຸມຄົນລະຊັອດເດ້ພີ່ນ້ອງເດີ. ກະຢ່າລືມເຂົ້າໄປເບິ່ງທາງຊ່ອງບ່າວໂກ ບ່າວຕຽງເດີ ພໍ່ແມ່ພີ່ນ້ອງເນາະ. ບ່າວຕຽງເພິ່ນກະແມ່ນວ່າບ່າວເມກນັ້ນແຫຼະ ຖ່າຍເອົາໂທລະສັບ ເພິ່ນກະຈະບິນໂດຣນແດ່. ທາງບ່າວໂກກະກ້ອງໜຶ່ງກະໃຫ້ຄົນຮູ້ຈັກນີ້ແຫຼະ ເພິ່ນເລາະຖ່າຍ ໄດ້ເຫັນ ໄດ້ຊົມເນາະພີ່ນ້ອງເນາະ. ໂປ້ ວັນນີ້ເລີຍເກັ່ງສຸດເນາະ ຂາຈົນອ່ອນພຸ້ນ. ມາເບິ່ງຄອມເມັນກັນພີ່ນ້ອງເອີຍ. ອ່ານຄອມເມັນເດີພີ່ນ້ອງເດີ. ເອົາເຮັດບັດນີ້ບ່າວຝົນ ເອົາ ມີບ່າວຝົນແດ່ມື້ວານນີ້ພີ່ນ້ອງ. ຜູ້ຮັກສາປະຕູບໍ່ແມ່ນ? ຜູ້ຮັກສາປະຕູ ອະດີດ ເຈົ້າຜູ້ຮັກສາປະຕູຂອງແທ້. ເພິ່ນວ່າ ຍົກໃຫ້ບ່າວໂກເປັນ of the match ສຸດຍອດ ລູກເຊບງາມໆ ເພິ່ນວ່າ. ໂອ້ຍ ສຸດຍອດພີ່ນ້ອງເອີຍເນາະ. ກະໃຫ້ທັງພໍ່ແມ່ FC ຜູ້ເພິ່ນລຸ້ນພີ່ນ້ອງເນາະ ຜູ້ເພິ່ນເບິ່ງແຕ່ຕົ້ນຈົນຈົບ ໃຫ້ຜູ້ໃດເປັນໃນ of the match ໃນເກມມື້ວານນີ້ ພີ່ນ້ອງ ຄອມເມັນມາໄດ້ພີ່ນ້ອງເນາະ ຈະໄດ້ຮູ້ ຈະໄດ້ຊົມນຳກັນ. ເພິ່ນວ່າ ບ່າວຕູນ ບ່າວຕູນ ຜູ້ຊາຍຄົນນີ້ໄມ່ທຳມະດາຈິງໆ ສົມແລ້ວທີ່ນ້ອງບ້ອງເລືອກຜູ້ຊາຍຄົນນີ້ ນ້ອງບ້ອງເຈົ້າພາກພູມໃຈເຖີ ຈະໄດ້ຫົວໃຈຂອງບ່າວຕູນມາຄອບຄອງ ຜູ້ຊາຍຄົນນີ້ມີດີກວ່າທີ່ພວກເຮົາຄິດຈິງໆ ຂະໜາດພີ່ນ້ອງເອີຍ ມີດີຫຼາຍພີ່ນ້ອງເອີຍ. ເພິ່ນກະໄດ້ໂຊສະກິວມື້ວານນີ້ພີ່ນ້ອງເອີຍເນາະ ທາງບ່າວຕູນເພິ່ນໂຊສະກິວ ຈອກແຈກ ຈອກແຈກ ແລ້ວກະທຳປະຕູໄດ້ອີກປະຕູໜຶ່ງພີ່ນ້ອງເອີຍ ແລ້ວກະແຮັດທຣິກ ສົ່ງໃຫ້ບ່າວຝົນເພິ່ນໄດ້ຍິງມື້ວານນີ້ພີ່ນ້ອງເອີຍເນາະ. ທັງສອງບ່າວຕຽງເພິ່ນເຫັນຢູ່ດອກ ເລ່ນເກັ່ງທຸກຄົນເລີຍ ບ່າວອາຕູນຄົນນີ້ໄມ່ທຳມະດາຈິງໆ ຜູ້ຊາຍຄົນນີ້ສົມແລ້ວທີ່ເປັນແຟນຄົນສວຍຢ່າງນ້ອງບ້ອງ ບ່າວຕູນ ພຸ້ນນະພີ່ນ້ອງເອີຍ. ຄັກໆ ພີ່ນ້ອງເອີຍເນາະ ກະຫຼາກຫຼາຍມື້ວານນີ້ ໄດ້ ທາງບ່າວໂກ້ເອງກະໄດ້ເຊບຫຼາຍລູກຄືກັນມື້ວານນີ້ ບໍ່ນ້ອຍໜ້າຜູ້ໃດເດ້ ບ່າວນົງກະບໍ່ນ້ອຍໜ້າຜູ້ໃດ ມື້ວານນີ້ຄັກຄືກັນ ບ່າວເຈັບ ບ່າວຕູນ ທຸກຄົນເລີຍ ສາມັກຄີກັນແຮງ ແບບວ່າບໍ່ເຄີຍເຕະບານນຳກັນເລີຍເດ້ ບ່າວໂກ້ ບ່າວຕູນ ບ່າວເຈັບ ແລ້ວກະບ່າວນົງ ແລ້ວກະບ່າວຝົນ ບໍ່ເຄີຍເຕະບານນຳກັນເລີຍ ຄັ້ງແລກທີ່ໄດ້ມາຮ່ວມກັນຢູ່ຫັ້ນ. ແຕ່ວ່ານ້ອງຊາຍບ່າວຝົນຫັ້ນ ບ່າວໂກ້ຫັ້ນ ກະເຄີຍຢູ່ ເຄີຍເຕະນຳກັນຢູ່ ຜູ້ເສື້ອແດງທີ່ວ່ານັ່ງຢູ່ລົດນັ້ນນະ. ອ້າວ ປ່ຽນແທ້ແມ່. ພີ່ຊາຍທັງສອງກະດີກັບນ້ອງ ຮັກແພງກັນເດີ ພຸ້ນນະ. ໃຊ່ເລີຍລົດເຮີ້ຍ ພະເອກນ້ອງບ້ອງເກັ່ງມາກ ບ່າວຕູນ ບ່າວເຈັບ ບ່າວຝົນ ແຈ່ວ ບ່າວໂກ້ ຊຸບເປີເຊບ ບ່າວອານົງ ພໍ່ລູກອອດກໍສຸດຍອດ ຫົວໜ້າທີມບ່າວຕຽງ ແນວນັ້ນມັນເປັນ ຄັກໆ ຄອມເມັນນີ້ພີ່ນ້ອງເອີຍ ຖືກໃຈແຮງ ປັບມາເຊັບເລີຍ ຄອມເມັນນີ້ເນາະພີ່ນ້ອງເນາະ. ເປັນແມັດທີ່ໂລກຕ້ອງຈົດຈຳໄວ້ໃນກິນເນສ ກິນສະໜຸກ ບໍ່ແມ່ນ ໜ້າສະໜຸກ ຟີຟາ ເຊື່ອມສຳພັນໄມຕີທີ່ພິເສດສຸດ ໃຄເຫັນນ້ອງໆສາວສວຍທີມເຊຍທີ່ສາມັກຄີກັນ ໂດຍສະເພາະສາວສວຍຄົນນັ້ນ ນາງຟ້າຕຸກຕານ້ອຍ. ຜູ້ໃດເນາະພີ່ນ້ອງເນາະ ຫາຮູ້ຕົວນີ້ນີ້ເນາະ ໜ້າຈະເປັນນ້ອງສາລີນັ້ນແຫຼະພີ່ນ້ອງ ຕຸກກະຕານ້ອຍໆທີ່ສວຍງາມເນາະພີ່ນ້ອງ ກຳລັງເປັນຕາແພງ. ຕູນ ລົດ ສຸດຍອດ ບ່າວໂກ້ຢູ່ ສະຫວັດດີຄ່ະ ໜູຊື່ແພມນະຄະ ຢູ່ສັງ ເພິ່ນວ່າ ສຸດຍອດ ບ່າວໂກ້ເປັນຜູ້ຮັກສາປະຕູນະ. ຟຸດບອນເກັ່ງມາກຄັບ ນານໆທີຈະມາຫຼິ້ນ ເປັນວ່າທີມສາຍບຸນເກັ່ງມາກ FC ລຸ້ນໃຫ້ທຸກວິນາທີ ຈາກເຊບຝັ່ງໄທ ຈາກ FC ຝັ່ງໄທພຸ້ນນະ. ໄດ້ລຸ້ນຄືກັນພີ່ນ້ອງເອີຍເນາະ ມື້ວານນີ້. ສູ້ເຕັມທີ່ເລີຍມື້ວານນີ້ພີ່ນ້ອງເອີຍ. ເຈີມືປະຕູຂອງແທ້. ບ້ານບໍ່ມີໜ່ວຍໃດມັນໄດ້. ບ່າວໂກ້ເກັ່ງມາກ ມືເຊບປະຕູ ນີ້ ປັບມາກຫ້າ ຄອມເມັນນີ້ ໃນຮອບຫຼາຍປີຖືວ່າບໍ່ໄດ້ເຕະ ຟຸດບອນເນາະພີ່ນ້ອງເນາະ. ຊະນະຢູ່ບໍ່? ເພາະວ່າແຕ່ກ່ອນຫັ້ນກະໄດ້ເຕະຢູ່ພີ່ນ້ອງເອີຍນະ ເຕະແລ້ວກະ ເຕະກໍບໍ່ແມ່ນວ່າເຮົາຊິໄດ້ເປັນກອງນອກກອງໜ້າອີ່ຫຍັງຫັ້ນ ບ່າວໂກ້ກໍເປັນຜູ້ຮັກສາປະຕູພີ່ນ້ອງ ຕັ້ງແຕ່ນ້ອຍໆພຸ້ນແຫຼະເດ້ ມັກທີ່ສຸດຄືຜູ້ຮັກສາປະຕູ ແລ້ວກະເນັດໄອດອລຈາກຕ່າງປະເທດເນາະພີ່ນ້ອງເນາະ ຕ່າງປະເທດເລີຍ ເອົາ ມານູເອລ ນອຍເອີ ເນາະພີ່ນ້ອງເນາະ ຈາກປະເທດເຢຍລະມະນີ ແລ້ວກະ FC ທາງຝັ່ງໄທກະມັກທີ່ສຸດ ປະຕິວັດເນາະພີ່ນ້ອງເນາະ ປະຕິວັດເນີ້ຍ ຕາມທີ່ຊື່ ມັກທີ່ສຸດເດ້ ເພິ່ນເຊບ ເພິ່ນປະຕິວັດ ເພິ່ນເຊບ ແຕ່ວ່າທາງພໍ່ແມ່ຜູ້ໃຫຍ່ໃຈບຸນເພິ່ນໄດ້ເຫັນໄດ້ເບິ່ງ ກໍໜ້າຈະຮູ້ຢູ່ດອກພີ່ນ້ອງ ປະຕິວັດ ຄຳໄມບໍ ຊື່ຜູ້ຮັກສາປະຕູ FC ຂອງບ່າວໂກ້ ຫຼືວ່າເນັດໄອດອລຂອງບ່າວໂກ້ຢູ່ປະເທດໄທ ທີມຊາດນະພີ່ນ້ອງເນາະ ຢູ່ປະເທດໄທ ກໍຄືປະຕິວັດນະພີ່ນ້ອງເນາະ. ດຽວຈະເອົາຮູບຂຶ້ນ ນີ້ ຮູບນີ້ເລີຍ. ເອົາລົງເລີຍ ບ່າວໂກ້ເສື້ອສວຍ ເພິ່ນວ່າເສື້ອສວຍ ນ້ອງບອງ ນ້ອງອຳພອນ ສວຍພິເສດເລີຍ ບ່າວໂກ້ ບ່າວຕູນ ມີກຳລັງໃຈສູ້ ນີ້ ຄອມເມັນນີ້ປັບມາເກົ້າເລີຍພີ່ນ້ອງເອີຍ. ສຸດຍອດຄັບ ເລ່ນໃຫ້ມີນ້ຳໃຈນັກກິລາ ສູ້ໆ ເປັນກຳລັງໃຈໃຫ້ຄັບ ບ່າວໂກ້ ແລະກະທີມງານສາຍບຸນທຸກໆຄົນ. ນ້ອງສາລີໜ້າຮັກ. ໂອ້ ຄອມເມັນນີ້ຄັກແຮງພີ່ນ້ອງເອີຍ ເພິ່ນວ່ານີ້ ຄອມເມັນນີ້ເພິ່ນວ່າ ເຊຍ ເຊຍເດີບ່າວໂກ້ ຈັບປະຕູໃຫ້ດີໆນະ ເພິ່ນວ່າ. ບໍ່ຕ້ອງຢ້ານພີ່ນ້ອງເອີຍ ບ່າວໂກ້ໜຽວຢູ່ແລ້ວ ເພາະວ່າບໍ່ອາບນ້ຳ ໜຽວຢູ່ແລ້ວພີ່ນ້ອງເອີຍ ສຸດຍອດ. ແจ๋ວ ແจ๋ວ ທີມຟຸດບອນສາຍບຸນເກັ່ງທຸກຄົນ ເບິດຄຳຊິເວົ້າ. ເພາະວ່າບ່າວອານຸເປັນຫຼິ້ນແບັກ ແບັກຂວາ ພີ່ນ້ອງເນາະ. ຄົນວາງແຜນກໍຄືບ່າວເຈັບ ພີ່ນ້ອງເອີຍ. ການວາງແຜນ ການຫຼິ້ນຕຳແໜ່ງເນາະ ພີ່ນ້ອງເນາະ ຄືບ່າວເຈັບເພິ່ນ ເພາະວ່າເພິ່ນຫຼິ້ນກິລາຕະຫຼອດນະ. ເກັ່ງສຸດຍອດທີມງານສາຍບຸນນະ. ບ່າວໂກ້ຊ້ອມໄປໜ້ອຍໜຶ່ງ ກໍຄືບໍ່ໄດ້ຊ້ອມບໍ່ໄດ້ຫຍັງເລີຍພີ່ນ້ອງ ຮອດມື້ແຂ່ງກໍຈຶ່ງເຕະ. ວັນຊ້ອມໄມ່ພ້ອມ ແຕ່ພ້ອມທຸກໄຟ ຫຼືວ່າທຸກນັດພີ່ນ້ອງເອີຍ. ສະໜາມໂຫດ ສະໜາມໂຫດໂພດ ບໍ່ມີຫຍ້າຈັກເສັ້ນ. ແມ່ນພີ່ນ້ອງເອີຍ ສະໜາມຢູ່ບ້ານເພິ່ນກໍຄືທີ່ເປັນຫຍັງ ທີມງານຈຶ່ງໄດ້ເຕະຢູ່ເດີ່ນບ້ານຫ້ວຍດຳເນາະ. ເພາະວ່າໜຶ່ງກະໃຫ້ FC ຫຼືວ່າໃຫ້ທາງເຂົາເຈົ້າມາເຊຍມາຊົມພີ່ນ້ອງເອີຍ. ແລ້ວກະທີສອງກະໃຫ້ມັນມ່ວນຄຶກຄື້ນນຳພີ່ນ້ອງເນາະ ແລ້ວກະໄດ້ເຕະແບບບ້ານໆເຮົາເລີຍນ້ອງເອີຍເນາະ ໄດ້ຫຼິ້ນກິລາແບບບ້ານໆ ເຂດຊົນນະບົດກະຊິຫຼາຍພີ່ນ້ອງເອີຍເນາະ. ຖ້າວ່າໄປເຕະຢູ່ໃນເມືອງ ສະໜາມຫຍ້າທຽມ ຫຼືວ່າເດີ່ນຟຸດຊໍ ຫຍ້າທຽມກໍໄດ້ພີ່ນ້ອງ ແຕ່ວ່າມັນບໍ່ມ່ວນ ມັນບໍ່ຄຶກຄື້ນ ບໍ່ໄດ້ມີກອງເຊຍເນາະ. ຖ້າເຕະຢູ່ແບບບ້ານໆ ມັນຈະມີກອງຊົມກອງເຊຍເຂົ້າມາແຫ່ມາເບິ່ງ ເພື່ອຈົດຈຳເນາະພີ່ນ້ອງນະ ໃນຄັ້ງໜຶ່ງໄດ້ເຫັນທາງທີມງານສາຍບຸນເພິ່ນໄດ້ຫຼິ້ນກິລາພີ່ນ້ອງເອີຍ ແລ້ວກໍໄດ້ເຫັນທາງອ້າຍໃຫຍ່ໃຈດີ ກໍຄືທາງບ່າວຕຽງນັ້ນແຫຼະພີ່ນ້ອງເອີຍເນາະ ເພິ່ນໄດ້ຫຼິ້ນກິລາໄດ້ຊົມໃຫ້ທາງພໍ່ແມ່ພີ່ນ້ອງເພິ່ນ ເພິ່ນກໍແຫ່ມື້ນັ້ນຫັ້ນ ກະບໍ່ຫຼາຍປານໃດພີ່ນ້ອງເອີຍເນາະ. ສາເຫດທີ່ວ່າຄົນເຂົ້າມາເບິ່ງບໍ່ຫຼາຍກໍຄື ເອົາວ່າທາງທີມງານເຮົາກະບໍ່ໄດ້ແຈ້ງລ່ວງໜ້ານະ ແຈ້ງມີແຕ່ວັນດຽວເທົ່ານັ້ນເນາະ ແຈ້ງວັນດຽວເທົ່ານັ້ນ. ຖ້າວ່າແຈ້ງອີກປະມານ 3 ຫາ 4 ວັນນີ້ນະ ຈະຫຼາຍກວ່ານີ້ ຜູ້ຊົມຜູ້ເຊຍພີ່ນ້ອງເອີຍເນາະ. ຖ້າບ່າວຕຽງເພິ່ນວ່າ ຄລິບທີ່ລົງໄປຫັ້ນ ຖ້າຮອດແສນຄົນເບິ່ງ ຈະໄດ້ມີໄຟໜ້າ ຫຼືວ່າ of the match ຄັ້ງໜ້າພີ່ນ້ອງເອີຍ. ຝາກເປັນກຳລັງໃຈ ຝາກແຊແດ່ເດີພີ່ນ້ອງເດີ ແລ້ວກະຝາກແຊທາງຊ່ອງບ່າວໂກແດ່ພີ່ນ້ອງເອີຍ. ກະເຈີກັນໄຟໜ້າພີ່ນ້ອງເອີຍນະ ຖ້າມີເວລານະພີ່ນ້ອງເນາະ. ໂອ້ ບໍ່ເຄີຍເຕະແນວນີ້ເດ້. ບ່າວນົງກັບບ່າວຕຽງທອງ ບ່າວລາວໃຕ້ ເກັ່ງທຸກຄົນເພິ່ນວ່າ ເກັ່ງໆ ພີ່ນ້ອງເອີຍ. ພໍ່ລູກອ່ອນກະເຕະສຸດຍອດເລີຍ ພໍ່ລູກອ່ອນນະພີ່ນ້ອງເນາະ. ໄປມີແຜນ ແມັດແລກນີ້ ມັນເມື່ອຍກ່ອນ. ມ່ວນຫຼາຍຄັບ ເກັ່ງໆ ເພິ່ນນະ ສຸດຍອດທີມງານສາຍບຸນ. ບ່າວໂກ ທຳໄມໄມ່ໃສ່ເສື້ອທີມຄະ? ໂຕນີ້ຊິຕອບຄອມເມັນໂຕນີ້ນຳພີ່ນ້ອງເນາະ ເພິ່ນວ່າ ບ່າວໂກ ທຳໄມໄມ່ໃສ່ເສື້ອທີມຄະ? ກະຄືເປັນຜູ້ຮັກສາປະຕູເນາະ ເປັນຜູ້ຮັກສາປະຕູ ຕ້ອງໃສ່ໃຫ້ຕ່າງກັບນັກເຕະເນາະ ແລ້ວກະໃຫ້ຕ່າງກັບທີມຄູ່ຕໍ່ສູ້ພີ່ນ້ອງເອີຍເນາະ. ເຂົາເຈົ້າຊິໄດ້ຮູ້ວ່າ ຜູ້ນັ້ນໃສ່ເສື້ອທີ່ສີຕ່າງຫັ້ນ ເປັນຜູ້ຮັກສາປະຕູ ສາມາດຈັບບານໄດ້ເນາະພີ່ນ້ອງເນາະ. ຈັບບານແລ້ວກະເຊບບານ ແລ້ວກະເພື່ອປ້ອງກັນບໍ່ໃຫ້ປະຕູເຂົ້າປະຕູນັ້ນແຫຼະພີ່ນ້ອງເອີຍ ເພື່ອບໍ່ໃຫ້ເຂົາເຈົ້າຍິງເຂົ້າມາ ກໍຈຶ່ງຮູ້ວ່າ ຜູ້ນັ້ນສາມາດຈັບບານໄດ້ ນີ້ ໃນເສັ້ນໄດ້ພີ່ນ້ອງເນາະ. ເພາະວ່າເສັ້ນກໍມີເສັ້ນຂອງຜູ້ຮັກສາປະຕູຄືກັນ ມີເສັ້ນ 11 ແລ້ວກໍເສັ້ນ 18 ເຮົາສາມາດຈັບບານໃນເສັ້ນຫັ້ນໄດ້. ຖ້າວ່ານອກນັ້ນແມ່ນວ່າຟາວເນາະ. ທາງຜູ້ຫຼິ້ນນັກເຕະ ເພິ່ນແມ່ນວ່າຢູ່ໃນເດີ່ນ ບໍ່ສາມາດຈັບບານໄດ້ເນາະພີ່ນ້ອງເນາະ ເອົາມືຈັບບານໄດ້ ບໍ່ສາມາດ ສາມາດໄດ້ແຕ່ບ່າວໂກເທົ່ານັ້ນ ເພາະວ່າເປັນບ່າວໂກເປັນຜູ້ຮັກສາປະຕູເດ້ ສາມາດຈັບບານໄດ້ໃນເດີ່ນຫັ້ນນະ ໃນເຂດ ພີ່ນ້ອງເອີຍເນາະ. ຜູ້ຮັກສາປະຕູຕ້ອງສີຕ່າງກັນກັບນັກເຕະ ເພາະວ່າເພື່ອໃຫ້ນັກເຕະເຮົາຈະໄດ້ເຂົ້າໃຈ ຜູ້ນັ້ນເປັນຜູ້ຮັກສາປະຕູເນາະ ພີ່ນ້ອງເນາະ. ເກັ່ງໆ ຢ້ຽມໆ ເພິ່ນວ່າ ສຸດຍອດທາງ ສຸດຍອດ ຜູ້ຊົມທາງບ້ານກໍລຸ້ນຂະໜາດ ກອງເຊຍກໍກຣີດ ກໍກຣີດກາດ ມ່ວນຄັກບ່າວໂກ ມີແຕ່ຄົນເກັ່ງໆ ບອກບ່າວຕຽງ ຈັດບ່ອຍໆ ເດີ ພີ່ນ້ອງເອີຍ. ກໍຢ້ານເວລາເຮົານີ້ແຫຼະພີ່ນ້ອງເອີຍ ຢ້ານບໍ່ມີເວລານີ້ແຫຼະ ຊິໄດ້ຫຼິ້ນເນາະພີ່ນ້ອງເນາະ. ຖ້າວ່າດົນໆເທື່ອກໍໄດ້ຢູ່ພີ່ນ້ອງເອີຍ ດົນໆເທື່ອເນາະ ເພາະວ່າບ່າວໂກກໍບໍ່ໄດ້ຫຼິ້ນກິລາມາເປັນປີແລ້ວ ປີປາຍເລີຍພີ່ນ້ອງເອີຍ. ຍອມຮັບເລີຍວ່າປີປາຍເນາະພີ່ນ້ອງນະ ທີ່ວ່າບໍ່ໄດ້ຫຼິ້ນກິລາ. ແຕ່ກ່ອນແມ່ນວ່າຫຼິ້ນຄືກັນພີ່ນ້ອງເອີຍ ຫຼິ້ນເຕະຄືກັນເນາະ. ບ່າວໂກສຸດຍອດ ສູ້ໆ ຢູທູບເປີລາວໃຕ້ ພ້ອມກອງເຊຍທຸກຄົນ. ນ້ອງ ເອົາແລ້ວ of the match ພີ່ນ້ອງເອີຍ. ວ່າຜູ້ໃດເພິ່ນຊິໄດ້ເປັນ of the match ກໍຄອມເມັນມາພີ່ນ້ອງເອີຍເນາະ. ອ່ານຄອມເມັນເຮົາຕໍ່ພີ່ນ້ອງເອີຍ ເພິ່ນວ່າ ນ້ອງສາລີກອງເຊຍ ນຳເບີ 1 ຂອງທີມງານບ່າວຕຽງທອງ ຮ້ອງດັງຊັດເຈນ ຕີສະເໝີຕ້ອງລ້ຽງໝູກະທະທັງສອງທີມ ເພິ່ນວ່າຕ້ອງລ້ຽງນຳໝູກະທະ. ແຕ່ວ່າມື້ນັ້ນກະແບ່ງກັນໃຫ້ທັງທີມງານເຮົາ 40 ທັງທີມງານເຮົາແມ່ນວ່າ 400,000 ທັງທີມງານເຂົາເຈົ້າແມ່ນວ່າ 600,000 ນະພີ່ນ້ອງເນາະ ເພາະວ່າເງິນລາງວັນ 1 ລ້ານກີບພີ່ນ້ອງ. ຖ້າວ່າແຈ້ງທາງຜູ້ໃຫຍ່ເພິ່ນກ່ອນ 2-3 ມື້ ຫຼືວ່າທາງຜູ້ໃຫຍ່ເພິ່ນກໍຈະໄດ້ ບາງທີກໍຈະໄດ້ມີສະປອນເຊີມາພີ່ນ້ອງເອີຍເນາະ. ແຕ່ນັ້ນ ຕອນນັ້ນບໍ່ມີໃຜແຈະ. ບ່າວຕຽງ ສາຍບຸນເລ່ນໄມ່ເຕັມທີ່ FC ວ່າມີອ່ອນເກມຢູ່ FC ວ່າສາຍບຸນຄຸຍກັນເລ່ນຈິງໆ ຊະນະແນ່ໆ. ບ່າວໂກ ເປັນນາຍຜູ້ຮັກສາປະຕູທີ່ດີມາກໆ ບ່າວເຈັບ ບ່າວຕູນ ບ່າວຝົນ ບ່າວເວົ້າ ທີມຮ່ວມທີມກໍເລ່ນດີນະ ໃຫ້ຄູອາຈານໄມ່ຜິດຫຼອກ ລູກສິດເຕະກັບຄູ ຮອບໜ້າເອົາເຕັມທີ່ນະ ສາຍບຸນພຸ້ນນະ. ຈັດໄປພີ່ນ້ອງເອີຍ ຮອບໜ້າຈັດໄປຖ້າມີ. ສະຫວັດດີເຈົ້າຂອງຊ່ອງ ເກັ່ງມາກໆ. ຖ້າບ່າວໂກໄມ່ເກັ່ງຈິງ ເຂົ້າໄປຫຼາຍລູກ. ຂໍຊື່ນຊົມທຸກຄົນນະ ທີ່ທັງທີມດ້ວຍຄ່ະ ຈາກໃຈ FC ຊຸມຊົນບຸລີ ເປັນກຳລັງໃຈໃຫ້ນະຄະ ສະເໝີກໍດີແລ້ວ ເກັ່ງມາກຄ່ະ. ເກັ່ງໆ ພີ່ນ້ອງເອີຍ ຜູ້ໃດກໍເກັ່ງ ທາງເຂົາກໍເກັ່ງຄືກັນພີ່ນ້ອງເອີຍເນາະ. ແຕ່ວ່າເຮົາບໍ່ຮູ້ວ່າທາງເຂົາຫັ້ນຄົບແລ້ວບໍ່ ທີມງານ ຕາມທີ່ເຮົາຄິດຫັ້ນແມ່ນວ່າທາງທີມງານເຂົາຍັງບໍ່ທັນໄດ້ຄົບເດ້ ຄົນຕຶງຫຼາຍເດ້ ຄົນເກັ່ງຫຼາຍເດ້ ບາງທີເຂົາອ່ອນມືໃຫ້ເຮົາກໍບໍ່ຈັກພີ່ນ້ອງເອີຍ ອັນນັ້ນກໍບໍ່ຮູ້ນະ. ຄົນວງການນະຄັບ. ດູຝັ່ງໄທ ຊຽງລາຍ ທຸກຄົນສຸດຍອດ ເບົາໂກສຸດຍອດເລີຍ ຈັບໄມ້ເປັນ ຈັບໄມ້ເປັນ ຄົນເຂົ້າ ເບົາໂກສຸດຍອດເລີຍ ຖ້າຈັບໄມ້ເປັນ ແມ່ນຄົນເຂົ້າຫຼາຍລູກແລ້ວ ມາດູຈົນຈົບຄລິບຈາກຝັ່ງໄທ ເພິ່ນນຳ ພີ່ນ້ອງເອີຍເນາະ. ຖ້າວ່າເບົາໂກບໍ່ເປັນອີ່ຫຼີຫັ້ນ ຫຼາຍລູກແລ້ວ ເສຍຫຼາຍລູກເລີຍພີ່ນ້ອງເອີຍ. ມື້ວານນີ້ ຜູ້ໃດເບິ່ງຈົບແລ້ວເນາະພີ່ນ້ອງເນາະ ຜູ້ໃດວ່າສູສີກໍກົດ ຫຼືວ່າຄອມເມັນມາວ່າສູສີພີ່ນ້ອງເອີຍ ດຸເດືອດເນາະພີ່ນ້ອງເນາະ. ສະກໍກໍບໍ່ຫ່າງກັນເນາະພີ່ນ້ອງເນາະ. ທາງເຂົາກໍເກັ່ງ ຍອມຮັບວ່າເກັ່ງ ທາງທີມງານເຮົາກໍຍອມຮັບຄືກັນວ່າເກັ່ງພີ່ນ້ອງເອີຍເນາະ. ແບບວ່າດຸເດືອດ ແບບວ່າສະເໝີກັນພີ່ນ້ອງ ສູສີແຮງເນາະ. ການຫຼິ້ນກິລາກໍມີນ້ຳໃຈນັກກິລາເນາະພີ່ນ້ອງເນາະ ມື້ວານນີ້. ເດີນກະບໍ່ສະດວກປານໃດພີ່ນ້ອງເອີຍ ແນວນັ້ນກະໄດ້ຢູ່ ນີ້ ປ້ອງກັນຫົວເຂົ່າ. ບໍ່ວ່າຊິຊະນະຫຼືບໍ່ພີ່ນ້ອງເອີຍ ທີມງານເຮົາກະເຕັມທີ່ເດ້ມື້ນີ້ ເຕັມທີ່ສຸດ ຊິແພ້ຊິຊະນະຢູ່ນຳເບົາໂກ ນີ້ ຢູ່ນຳເບົາໂກພີ່ນ້ອງເອີຍ. ບໍ່ແມ່ນນັ້ນບໍ່ ໄມ້ໄທບໍ່ ໄມ້ໄທບໍ່ ລອງເບິ່ງ ລອງເບິ່ງ ນີ້ ຖ້າວ່າຊິຊະນະ ຫຼືບໍ່ຊະນະ ຢູ່ໃນທີມນັ້ນແຫຼະພີ່ນ້ອງ ບໍ່ແມ່ນວ່າຊິແມ່ນເບົາໂກຜູ້ດຽວເດ້ ຢູ່ໃນທີມ ການຫຼິ້ນຂອງທີມເຮົາວ່າສ່ຳໃດ ໄດ້ ຫຼືວ່າໄດ້ມີໂອກາດຍິງກໍຍິງ ທາງເບົາໂກມີໂອກາດເຊບກໍເຊບ ເຊບບໍ່ໄດ້ທຸ່ມເທເນາະພີ່ນ້ອງເນາະ. ຊະນະບໍ່ເນາະ ນີ້ ນີ້ເພື່ອນນ້ອງຊາຍບ່າວຝົນ ໄດ້ເຄີຍຮ່ວມງານກັບເພິ່ນເດ້ຜູ້ນີ້ ນີ້ ຜູ້ນີ້ ນີ້ເສື້ອແດງນີ້ ນ້ອງຊາຍບ່າວຝົນ ພີ່ນ້ອງເອີຍເນາະ. ດຽວຊິເອົາຮູບໃຫ້ຂຶ້ນ ນີ້ຄົນນີ້ແຫຼະພີ່ນ້ອງເອີຍ ນີ້ ລູກຕູນເກັ່ງມາກເລີຍນະ ບ່າວຕູນກໍເກັ່ງພີ່ນ້ອງເອີຍ. ທີມງານຢູທູບເບີເຮົາມາເຕະບານ ຫຼືວ່າມາຫຼິ້ນກິລາເນາະພີ່ນ້ອງເນາະ ຢູ່ເດີ່ນບ້ານຫ້ວຍດຳໃໝ່ພີ່ນ້ອງເອີຍ ບໍ່ວ່າຊິໄດ້ບໍ່ ຊິໄດ້ຫຼືບໍ່ໄດ້ ແຕ່ກໍມ່ວນມັນພີ່ນ້ອງເອີຍເນາະ ມື້ວານນີ້. ກອງເຊຍເຕັມທີ່ ຕັດຊຸດນີ້ຫຼໍ່ເຮີ້ຍ ບ່າວຕູນນີ້ ບ່າວຕູນນີ້ເພິ່ນບໍ່ທຳມະດາເລີຍພີ່ນ້ອງ. ເສື້ອໃໝ່ພີ່ນ້ອງເອີຍ. ເອີ ໃສ່ໃນນີ້ກໍໄດ້ເນາະ ເກັບ. ໂອ້ຍ ມັນຄືເລີຍ. ໃສ່ເລີຍ. ວັນຊ້ອມໄມ່ພ້ອມ ແຕ່ພ້ອມວັນແຂ່ງພີ່ນ້ອງເອີຍ. ຄັກຫຼາຍທີມງານເຮົານີ້. ແບບນີ້ຕ້ອງເອົາສາຍບຸນລາວໃຕ້ມາເຢືອນສາຍບຸນບ່າວຕຽງທອງຊະແລ້ວພຸ້ນນະ. ເພິ່ນວ່າ ແບບນີ້ຕ້ອງເອົາສາຍບຸນລາວໃຕ້ໄປເຢືອນສາຍບຸນບ່າວຕຽງທອງຊະແລ້ວ ກໍຄືເອົາທີມງານລາວໃຕ້ນີ້ແມ່ນໄປເຕະຢູ່ທາງບ້ານໂຄກ ຫຼືວ່າທາງສະຫວັນນະເຂດ ບ້ານບ່າວຕຽງພຸ້ນພີ່ນ້ອງເອີຍ. ເອົາ ເອົາ ເອົານ້ອງ ເອົາ. ເຕັມທີ່ເລີຍ ບ່າວເຈັບໄປຄ້ຳສັນຍາອີກຊັ້ນເນາະ ຖ້າບໍ່ຊະນະ ຖ້າບໍ່ຊະນະຊິເລີກເຮັດຢູທູບ ບ່າວເຈັບເພິ່ນວ່າມື້ວານນີ້ພີ່ນ້ອງ ທຸ່ມເທໂລດ. ທາງທີມງານເຮົາກໍບໍ່ໄດ້ຮູ້ເດ້ ຖ້າວ່າເພິ່ນເວົ້າແນວນັ້ນຫັ້ນ ເກືອບໄປແລ້ວພີ່ນ້ອງ ເກືອບເສຍ ເກືອບຊິເລີກຢູທູບອີ່ຫຼີ ບ່າວເຈັບເພິ່ນ. ຖ້າວ່າຮູ້ເພິ່ນເວົ້າແນວນັ້ນ ທາງທີມງານກໍບອກໃຫ້ບ່າວຕູນ ບ່າວຟວນຍິງຫຼາຍໆໂລດ. ຂອງແທ້ ກອງເຊຍມີແຕ່ຄົນສວຍໆ ເພິ່ນວ່າ. ເພິ່ນວ່າອີກ ຍົກໃຫ້ບ່າວໂກເປັນ of the match ສຸດຍອດ ລູກເຊັບງາມໆ ເພິ່ນວ່າ. ປ້າ FC ເພິ່ນກະລຸ້ນພີ່ນ້ອງ ທັງກອງເຊຍຢູ່ໃນສະໜາມເພິ່ນກະລຸ້ນພີ່ນ້ອງເອີຍ ລູກເຊັບງາມໆຂອງບ່າວໂກພີ່ນ້ອງເອີຍ ສຸດຍອດ. ທັງພໍ່ແມ່ຜູ້ໃຫຍ່ໃຈບຸນເນາະພີ່ນ້ອງເນາະ ຜູ້ເພິ່ນເບິ່ງຢູ່ຕອນນີ້ ຢາກໃຫ້ຜູ້ໃດ ແລ້ວກະເບິ່ງເກມໃນທາງຊ່ອງບ່າວຕຽງເພິ່ນ ແລ້ວກະວິເຄາະເບິ່ງນຳພີ່ນ້ອງເນາະ ວິເຄາະເບິ່ງວ່າໃນເກມມື້ວານນີ້ພີ່ນ້ອງເອີຍ ວ່າຜູ້ໃດເປັນຄົນ of the match ວ່າຕົວຕຶງໃນເກມ ກະຄອມເມັນໃນຄລິບບ່າວໂກໄດ້ເດີພີ່ນ້ອງເດີ. ຜູ້ໃດຢາກໃຫ້ຜູ້ໃດ ຢາກໃຫ້ບ່າວຕູນບໍ່ ບ່າວຝົນ ບ່າວເຈັບ ບ່າວຕຽງ ບ່າວນົງ ບ່າວໂກ ພີ່ນ້ອງເອີຍ ກໍຄອມເມັນມາໄດ້ພີ່ນ້ອງເອີຍເນາະ ວ່າຜູ້ໃດໄດ້ເປັນ of the match ກໍຈຶ່ງໄດ້ຮູ້ນຳກັນນະພີ່ນ້ອງເນາະ. ນັກກິລາ ນ້ຳໃຈນັກກິລາເນາະພີ່ນ້ອງເນາະ ຄືຈັບໄມ້ຈັບມືກັນ. ໃນຮອບຫຼາຍປີທີ່ບໍ່ໄດ້ຮັບ ໃນຮອບຫຼາຍປີທີ່ວ່າບໍ່ໄດ້ຮັບ ມາຮັບມື້ນີ້ ເກືອບຄືກັນ ເກືອບບໍ່ລອດພີ່ນ້ອງເອີຍ ເກືອບຫຼັບແຕ່ກັບມາໄດ້. ຕອນນີ້ກຳລັງວາງແຜນ ແລະກະຈັດຕຳແໜ່ງນຳພີ່ນ້ອງນະ ວ່າຜູ້ໃດຢູ່ໝ່ອງໃດ ເນາະ ແຕ່ວ່າການກິລາຂອງເຮົາຫັ້ນແຫຼະ ຄືບໍ່ໃຫ້ເກີນໄປ ບໍ່ໃຫ້ມີການແບບ ມັນມີປະທະກັນນະ ຄືວ່າແພ້ກໍບໍ່ເປັນຫຍັງ ຊະນະກໍດີເນາະ ແຕ່ວ່າໃຫ້ມີນ້ຳໃຈນັກກິລາ ເປັນສິ່ງສຳຄັນເນາະ ນ້ຳໃຈຕ້ອງມາກ່ອນ ໃຫ້ເຕັມທີ່ ແພ້ຫຼືຊະນະບໍ່ວ່າກັນເນາະ ເອົາ ສູ້ໆ ທຸກຄົນ. ສູ້ ສູ້ພີ່ນ້ອງເອີຍ. ຕອນນີ້ຝາກເປັນກຳລັງໃຈແດ່ເດີພີ່ນ້ອງເດີ ທັງສອງບ່າວໂກເພິ່ນ ຄັກດຸເດືອດຫຼາຍມື້ວານນີ້ພີ່ນ້ອງເອີຍ. ບໍ່ ກໍໃຄແດ່ມີຄົນມາຊ່ວຍແດ່ມື້ວານນີ້ພີ່ນ້ອງ ທັງຄົນຢູ່ໃນບ້ານບໍ່ເຈັບນັ້ນແຫຼະພີ່ນ້ອງ ເພິ່ນຊ່ວຍມາເຕະຊ່ວຍຫັ້ນນະ ຄັນວ່າບໍ່ເອົາເພິ່ນ ບາງທີເຮົາຊິເສຍຍ່ອຍຢັບພີ່ນ້ອງເອີຍ. ວິເຄາະເດີພີ່ນ້ອງເດີ ວ່າໃຫ້ຜູ້ໃດເພິ່ນໄດ້ເປັນຄົນ of the match ນຳພີ່ນ້ອງເນາະ. ແລ້ວກະຜູ້ທີ່ຍິງປະຕູໃຫ້ທີມບ່າວຕຽງເພິ່ນມື້ວານນີ້ ມີສາຍຝົນແດ່ ແລ້ວກະບ່າວຕູນແດ່ ແລ້ວກະບ່າວຕຽງແດ່ປະຕູໜຶ່ງພີ່ນ້ອງ ທັງໝົດແມ່ນວ່າສາມປະຕູພີ່ນ້ອງ ນີ້ສາມປະຕູ ມີບ່າວຕຽງ ບ່າວຕູນ ບ່າວສາຍຝົນໄດ້ຍິງມື້ວານພີ່ນ້ອງເອີຍ. ບ່າວເຈັບກໍຍິງຄືກັນພີ່ນ້ອງ ຍິງປຸ້ຍ ຍິງນົກແອ່ນ ບ່າວເຈັບຍິງນົກແອ່ນພີ່ນ້ອງເອີຍ ມື້ວານນີ້. ເກືອບນີ້ລະ ນີ້ ດີແຕ່ວ່າບ່າວໂກເຊບໄດ້ ເຊບໄດ້ທັນພີ່ນ້ອງ. ນີ້ ຕັງໜຶ່ງນີ້ຢືນໄດ້ນີ້ ນີ້ຢືນ ເຫັນບໍ່ ຄ້ຳມືໄດ້ຕັງໜຶ່ງນີ້ ຄັກເລີຍດີ ຕັງໜຶ່ງນີ້ທຳມະດາພີ່ນ້ອງ ບໍ່ທຳມະດານີ້ ນີ້ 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 ຢືນເດ້ ຕັງໜຶ່ງບ່າວໂກຢືນ of the match ເລີຍ. ນີ້ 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 ກອງຊົມກອງເຊຍເພິ່ນ. ກອງຊົມກອງເຊຍຄັກຫຼາຍມື້ວານນີ້ພີ່ນ້ອງ ນ້ອງສາລີ ນ້ອງຫານ ນ້ອງ ເພິ່ນມາຊົມມາເຊຍພີ່ນ້ອງເອີຍ. ແຕ່ວ່າມື້ວານນີ້ ແຕ່ວ່າມື້ນີ້ ແຕ່ວ່າມື້ວານນີ້ ກອງເຊຍທາງທີມງານເຮົາກໍບໍ່ຄົບພີ່ນ້ອງເອີຍເນາະ ຂາດນ້ອງກະເດີຍພີ່ນ້ອງເອີຍ ເພິ່ນບໍ່ໄດ້ມາມື້ວານນີ້ພີ່ນ້ອງ ບໍ່ເຫັນ ເພາະວ່າທີມງານເຮົາກໍໜ້າຈະບໍ່ໄດ້ແຈ້ງຕິ ບໍ່ມີໃຜເຂົ້າໄປຫາເພິ່ນນະ ເພິ່ນຈະບໍ່ໄດ້ຮູ້ບາງທີ. ລູກຍິງເຂົ້າພີ່ນ້ອງເອີຍ. ໂອ້ຍ ໂຄ້ຊເຂົາ ແລ້ວກໍມີນັກພາກນະ ມື້ວານນີ້ມີນັກພາກນຳ ພາກສຽງ ພາກສຽງມື້ວານນີ້ ນີ້ນັກພາກເພິ່ນ. ຖືວ່າເປັນທາງທີມບ່າວຕຽງເຮົາ ຖືວ່າໄດ້ຄອງບານຫຼາຍເນາະ ແຕ່ວ່າຍັງບໍ່ມີຈຸດຈົບຫຍັງ. ນ້ອງອຳພອນ ນ້ອງບັງເພິ່ນ ພີ່ນ້ອງເອີຍເນາະ. ເປັນເກມທີ່ດຸເດືອດແຮງ ພີ່ນ້ອງເອີຍ ມື້ວານນີ້. ລຽບຮ້ອຍ ພີ່ນ້ອງເອີຍ ເຢ້ ຕີສະເໝີໄດ້ແລ້ວ 1 ປະຕູຕໍ່ 1 ເນາະ ພີ່ນ້ອງເນາະ. ບ່າວຝົນເພິ່ນໄດ້ຍິງ ປະຕູຈັງຫວະນີ້ເນາະ ປະຕູນຳ 1-1 ເນາະ ຖືວ່າສູສີກັນເນາະ. ນ້ອງອຳພອນເພິ່ນເກັ່ງໆ ເຊຍ 1 ປະຕູຕໍ່ 1. ສຸດຍອດຫຼາຍ ພີ່ນ້ອງເອີຍເນາະ. ບາດນີ້ກະໃຫ້ທັງພໍ່ແມ່ຜູ້ໃຫຍ່ໃຈບຸນເພິ່ນເດີ ພີ່ນ້ອງເດີ ຄອມເມັນມາວ່າຊິໃຫ້ຜູ້ໃດເປັນຄົນໄດ້ of the match ນຳ ພີ່ນ້ອງເນາະ ຫຼືວ່າຜູ້ໃດເປັນດາວຊັນໂວຂອງທີມນຳ ພີ່ນ້ອງເນາະ ກໍຄອມເມັນມາໄດ້ ພີ່ນ້ອງເອີຍເນາະ. ເພາະວ່າຕາມຫາຄົນເປັນຄອບ ຫຼືວ່າເປັນໂຕຕຶງໃນທີມ ຖາມຫາວ່າຜູ້ໃດຄືທີ່ທີມງານ ຫຼືວ່າຄືທາງພໍ່ແມ່ຜູ້ໃຫຍ່ໃຈບຸນເພິ່ນໄດ້ເບິ່ງມື້ວານນີ້ ພີ່ນ້ອງເອີຍເນາະ ວ່າຊິໃຫ້ຜູ້ໃດເປັນຄົນໄດ້ of the match ຫຼືວ່າຊິໃຫ້ຜູ້ໃດເປັນດາວຊັນໂວໃນທີມເນາະ ພີ່ນ້ອງເນາະ ກໍຄອມເມັນມາໄດ້ ພີ່ນ້ອງເອີຍເນາະ. ເອົາ ເປີດມາຈັງຫວະນີ້ ໃຫ້ອາຈານຜູ້ ຄັກໆ ມື້ວານນີ້ ເປັນເກມມື້ວານນີ້ ເປັນເກມທີ່ດຸເດືອດແຮງ ພີ່ນ້ອງເອີຍ ແລ້ວກໍກອງຊົມກອງເຊຍກໍລໍຄອຍ ແລ້ວກໍໄດ້ລຸ້ນນຳກັນ ພີ່ນ້ອງເອີຍ. ຕອນການຈັງຫວະຍິງ ການຈັງຫວະເຊບຂອງບ່າວໂກ ເຂົາລຸ້ນແຮງເລີຍ ພີ່ນ້ອງເອີຍເນາະ. ເກືອບເຂົ້າ ຫຼືວ່າເກືອບເສຍ ພີ່ນ້ອງເອີຍເນາະ ຫຼືວ່າເກືອບຫຼັບ ແຕ່ກັບມາໄດ້ ພີ່ນ້ອງເອີຍ ຕີສະເໝີ 3 ປະຕູຕໍ່ 3 ພີ່ນ້ອງເອີຍເນາະ. ບັດນີ້ທາງບ່າວໂກກະບໍ່ມີຫຍັງເນາະພີ່ນ້ອງເນາະ ກະມາພູດຄຸຍ ລະວ່າເປັນເກມທີ່ດຸເດືອດ ຫຼືວ່າເປັນເກມທີ່ພໍ່ແມ່ຜູ້ໃຫຍ່ໃຈບຸນເພິ່ນລໍຄອຍເນາະພີ່ນ້ອງເນາະ ວ່າຊິເຫັນທາງບ່າວຕຽງເພິ່ນຫຼິ້ນກິລາພີ່ນ້ອງເນາະ ເປັນບຸນຕາ ຫຼືວ່າເປັນບຸນເລີຍຂອງທີມພີ່ນ້ອງເນາະ ທີ່ວ່າທັງໄດ້ເຫັນທາງບ່າວຕຽງ ຫຼືວ່າທາງຢູທູບເບີເຮົາໄດ້ຫຼິ້ນກິລາມື້ວານນີ້ພີ່ນ້ອງເນາະ. ບັດນີ້ກໍຂໍອວຍພອນໃຫ້ຜູ້ໃຫຍ່ທຸກທ່ານ ຜູ້ເພິ່ນເບິ່ງຢູ່ນີ້ເນາະພີ່ນ້ອງເນາະ ກໍຢ່າລືມຝາກກົດໄລກົດຕິດຕາມ ເພື່ອເປັນກຳລັງໃຈໃຫ້ບ່າວໂກເດີ ພໍ່ແມ່ພີ່ນ້ອງເນາະ. ເອົາ ແລ້ວກໍຝາກຊົມ ຝາກແຊເນາະພີ່ນ້ອງເນາະ ຖ້າຮອດແສນຄລິບບ່າວຕຽງນັ້ນ ເພິ່ນວ່າຊິໄດ້ຈັດອີກ ອັນເດີແມັດ ຫຼືວ່າໄດ້ຈັດອີກໄຟໜ້າພີ່ນ້ອງເອີຍເນາະ. ເອົາ ບັດນີ້ທາງບ່າວໂກກໍຊິຂໍຕົວລາໄປກ່ອນ ພໍ່ແມ່ພີ່ນ້ອງເນາະ ກໍຢ່າລືມຝາກເປັນກຳລັງໃຈ ຝາກຊົມ ຝາກເຊຍຄລິບຕໍ່ໆໄປເດີ ພໍ່ແມ່ພີ່ນ້ອງເນາະ. ສຳລັບຄລິບນີ້ຂໍກ່າວຄຳວ່າສະບາຍດີພີ່ນ້ອງເອີຍ ແລ້ວເຈີກັນອີພີໜ້າ ຫຼືວ່າຄລິບໜ້າເນາະພີ່ນ້ອງເນາະ. ບາຍບາຍ.